ܚܙܝܢ̈ܐ ܚܒܝܒ̈ܐ، ܗܠܐ ܓܘ ܡܬܐ ܕܕܝܪܫܟܐ ܝܘܚ، ܘܐܕܝܐ ܬܦܩ ܠܢ ܒܚܕ ܥܠܝܡܐ ܐܬܘܪܝܐ ܟܫܝܪܐ، ܟܕ ܗܘ ܝܠܗ ܡܢ ܕܐܝܐ ܡܬܐ، ܒܣ ܚܝܢܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܡܢ ܚܕܟܡܐ ܫܢ̈ܐ. ܐܕܝܐ ܒܬ ܛܠܒܢ ܡܢܗ ܕܝܗܒܠ ܠܘܟܘܢ ܚܕܐ ܡܕܥܢܘܬܐ، ܡܕܥ ܠܗ ܓܢܗ ܡܢܝ ܝܠܗ، ܟܡܐ ܥܕܢܐ ܝܠܗ ܩܡ ܬܪܥܐ، ܘܕܐܟܝ ܐܬܐ ܠܗ ܠܐܟܐ ܘܟܠ ܟܡܝܬ̈ܐ ܘܗܕܟܐ ܫܪܟܐ ܕܚܒܪ̈ܢܐ. ܦܩܕܘܢ ܥܙܝܙܐ، ܘܠܘ ܠܢ ܐܢܝ ܡܕܥܢܘܬܐ. ܐܢܐ ܫܡܝ ܪܘܡܝܠ ܝܠܗ، ܐܢܐ ܚܝܢܐ ܕܐܝܐ ܡܬܐ ܝܘܢ، ܡܬܐ ܕܕܝܪܫܟܐ. ܦܠܝܛܢ ܡܐܟܐ 2008 ܘܠܐ ܝܘܢ ܗܘܐ ܕܝܪܐ ܗܠ ܐܕܝܐ. ܐܝܢܐ ܗܕܝܐ ܕܥܪܝ، ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ، ܣܘܕܢܬܐ ܝܠܗ. ܘܟܠ ܡܢܕܝ okay ܝܠܗ ܠܐܟܐ. ܘܒܣܡܬܐ ܝܠܗ، ܝܥܢܝ ܓܪܓ ܐܢܫܐ ܐܬܝ ܚܙܝ ܠܗ، ܪܒܐ ܒܣܡܬܐ ܝܠܗ. ܐܝܟܐ ܚܝܬ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܒܐܝܡܝ ܕܘܟܬܐ؟ ܐܢܐ ܓܘ ولاية ܫܝܟܓܘ. ܓܘ ܫܝܟܓܘ. ܘܫܘܠܘܟ ܬܡܐ ܡܐ ܝܠܗ، ܡܐ ܦܠܚܬ، ܩܪܬ ܡܘܕܝ؟ ܐܢܐ ܡܩܪܛܢ ܟܘܣܐ، ܝܘܢ hair stylist. ܝܘܬ hair stylist، ܝܥܢܝ ܡܩܪܛܢܐ ܕܟܘܣܐ. ܘܐܝܬ ܠܘܟ ܕܘܟܬܐ ܕܓܢܘܟ ܬܡܐ؟ ܠܐ، ܒܠܐ ܦܠܚܢ ܟܣ ܚܕ ܚܒܪܐ ܝܠܗ. ܐܝܢܐ ܨܦܝܝ ܝܠܗ، ܗܪ ܐܝܟ ܕܘܟܬܝ ܝܠܗ. ܪܒܐ ܨܦܝܝ. ܘܡܪܘܬ، ܝܥܢܝ ܡܢ 9 ܫܢ̈ܐ ܦܠܝܛ، ܡܢ 10 ܫܢ̈ܐ، 11 ܦܠܝܛܬ، ܘܐܝܐ ܓܗܐ ܩܕܡܝܬܐ ܐܬܐ ܠܘܟܘܢ ܠܐܟܐ؟ ܓܗܐ ܩܕܡܝܬܐ ܝܠܗ، ܗܐ. ܘܡܘܕܝ ܝܠܗ ܣܒܒ ܠܐ ܝܬܘܢ ܐܬܝܐ ܡܢ ܩܕܡ ܥܕܢܐ؟ ܒܠܐ ܐܚܪܢܐ ܚܕܟܡܐ ظروف، ܐܕܝܐ ܠܚܡ ܠܗ ܚܕܟܡܐ، ܝܥܢܝ ܒܨܦܝܝ ܗܘܐ. ܝܕܥܬ ܓܢܘܟ، ܐܝܬ ܗܘܐ ܫܪܐ ܘܡܢܕܝܢ̈ܐ ܩܡ ܗܕܝܐ ܠܐܟܐ. ܝܥܢܝ ܕܐܗܐ ܕܘܟܬܐ ܒܘܫ ܫܠܝܬܐ ܝܠܗ ܥܕܢܐ. ܒܨܦܝܝ ܝܠܗ ܚܕܟܡܐ، ܒܨܦܝܝ. ܘܩܐ ܟܡܐ ܥܕܢܐ ܦܝܫܘܬܘܢ ܠܐܟܐ؟ ܒܠܐ ܐܢܐ ܐܬܝܢ ܩܐ ܬܪܝ ܫܒ̈ܬܐ. ܬܪܝ ܫܒ̈ܬܐ، ܥܕܢܐ ܐܟܬܐ ܝܠܗ، ܠܐ ܡܨܬ ܟܠܬ ܙܘܕܐ. ܚܝܠܐ ܕܐܠܗܐ ܟܠ ܫܢܬܐ ܦܬܚ. ܒܣܡܐ ܠܢ، ܝܥܢܝ ܒܣܡܬܐ ܝܠܗ ܠܐܟܐ. ܡܢ ܪܒܐ ܨܦܝܝ، ܐܦ ܐܢܐ ܪܒܐ ܚܡܠܝܢܐ ܓܗܐ ܩܕܡܝܬܐ ܐܣܩܢ ܠܒܪܘܪ، ܐܬܝܢ ܬܠܬܐ ܓܗ̈ܐ ܠܐܟܐ ܠܓܪܒܝܐ ܠܐܬܘܪ، ܐܬܪܐ ܕܐܬܘܪ. ܘܐܝܐ ܓܗܐ ܬܠܬܐ ܝܠܗ، ܒܣ ܓܗܐ ܩܕܡܝܬܐ ܐܣܩܢ ܠܒܪܘܪ، ܪܒܐ ܒܣܡܬܐ ܝܠܗ ܕܘܟܢ̈ܐ، ܪܒܐ ܒܣܝܡܐ ܡܗܝܡܢ. ܐܢܐ ܐܝ ܓܗܐ ܐܬܐ ܠܝ ܩܐ ܬܪܝ ܫܒ̈ܬܐ، ܫܢܬܐ ܕܐܬܝܐ ܒܐܬܚ ܚܝܪ ܦܝܫܚ، ܒܘܫ ܪܒܐ. ܐܝܬ ܠܝ ܣܒܪܐ. ܟܠ ܫܢܬܐ ܒܐܬܚ، ܝܥܢܝ ܟܠ ܫܢܬܐ. ܐܝܬ ܠܝ ܣܒܪܐ. ܘܐܢܝ ܬܪܝ ܫܒ̈ܬܐ ܗܠ ܠܐܟܐ ܒܬ ܗܘܬ ܓܘ ܡܬܐ ܝܢ ܒܕ ܐܙܠܬ ܕܘܟܢ̈ܐ ܐܚܪ̈ܢܐ؟ ܒܠܐ ܐܚܪܢܐ ܒܐܙܠ ܕܗܘܟ، ܒܐܙܠ ܐܪܒܝܠ، ܚܙܚ ܪܒܐ ܕܘܟܢ̈ܐ. ܘܗܪ ܐܝܬ ܠܘܟܘܢ ܒܝܬܐ ܠܐܟܐ ܦܝܫܐ؟ ܐܝܬ ܠܢ ܒܝܬܐ، ܐܝܬ ܠܢ. ܬܪܝ ܒܝܬܘܢ̈ܐ، ܐܢܐ ܒܒܒܝ ܕܐܢܝ ܐܝܬ ܠܗ ܒܝܬܐ. ܒܡܡܝ. ܘܒܒܘܟ ܕܐܢܝ ܗܪ ܐܟܐ ܚܝܝ؟ ܒܠܐ ܠܐ، ܐܬܝ ܘܨܠܝ، ܝܥܢܝ ܚܝܝ ܓܘ ܐܬܪܐ ܒܣ. ܐܝ، ܓܘ ܕܗܘܟ ܚܝܝ. ܓܘ ܕܗܘܟ ܚܝܝ، ܒܣ ܩܝܛܐ ܐܬܝ. ܩܝܛܐ ܐܬܝ ܘܨܠܝ. ܪܒܐ ܨܦܝܝ. ܒܣܝܡܐ ܪܒܐ ܪܒܐ ܡܝܩܪܐ ܪܘܡܝܘ، ܪܒܐ ܡܚܕܝܢܬܐ ܗܘܐ ܬܦܩܬܐ ܒܝܘܟ. ܘܐܝܬ ܠܢ ܣܒܪܐ، ܒܢܘܢ̈ܐ ܘܒܢܬ̈ܐ ܕܐܬܘܪ ܒܬ ܐܬܝ ܠܐܬܪܝܗܝ ܟܡܐ ܕܡܨܝ ܡܢ ܟܠ ܕܘܟܬܐ ܕܗܘܝ. ܐܚܢܝ ܣܢܝܩܐ ܝܘܚ ܠܐ ܪܒܐ ܕܗܘܐ ܠܢ ܚܕ ܐܣܘܪܐ ܡܩܘܝܢܐ ܒܝܠ ܐܬܘܪ̈ܝܐ ܕܐܬܘܪ ܘܐܬܘܪ̈ܝܐ ܕܒܕܪ، ܘܣܢܝܩܐ ܝܘܚ ܗܠܒܬ ܗܘܐ ܠܢ ܚܕ ܐܣܘܪܐ ܪܒܐ ܩܘܝܐ ܒܝܠ ܟܠܗ ܐܬܘܪ̈ܝܐ ܕܬܒܝܠ. ܒܣܝܡܐ ܪܒܐ. ܥܙܝܙܐ، ܒܫܝܢܐ ܪܒܐ، ܒܫܝܢܐ.